ໃນມົນທົນຈຽງຊີໃນປະເທດຈີນ ເຂົາເຈົ້າເຂົາສາມາດປ່ຽນໃບຕານທຳມະດາໃຫ້ກາຍເປັນພັດທີ່ສວຍງາມແບບໜ້າທຶ່ງໄດ້ສຸດໆໄປເລີຍ. ອັນດັບແລກກະເສດຕະກອນເຂົາຊິເກັບໃບຕານທີ່ແກ່ເຕັມທີ່ແລ້ວ ຈາກນັ້ນກໍນຳໄປຕາກແດດດ້ວຍອຸນຫະພູມທີ່ສູງ. ພໍຕັ້ງແຕ່ວ່າໃບຕານມັນແຫ້ງຈົນສະໜິດລຽບຮ້ອຍແລ້ວ, ກະບວນການຕໍ່ມາ ຊ່າງຝີມືເຂົາຊິເອົາໃບຕານໄປເຜົາດ້ວຍໄຟ ເພື່ອໃຫ້ມັນມີຄວາມອ່ອນໂຕ ແລະ ຍືດຫຍຸ້ນ. ຫຼັງຈາກທີ່ຜ່ານກະບວນການຄວາມຮ້ອນລຽບຮ້ອຍແລ້ວ, ໃບຕານຊຸມນີ້ມັນຊິມີຄວາມຍືດຫຍຸ້ນ ແລ້ວສາມາດຈັດຊົງໄດ້ງ່າຍ. ຫຼັງຈາກນັ້ນຊ່າງຝີມືເຂົາຊິໃຊ້ມີດ ຫຼື ຕັນໄກຄົມໆ ຄ່ອຍໆຕັດໃຫ້ໃບຕານຊຸມນີ້ມັນເປັນຮູບເປັນຮ່າງຄ້າຍໆກັນກັບພັດ. ຫຼັງຈາກທີ່ເຂົາເຈົ້າຕັດສ່ວນປາຍຂອງໃບຕານອອກຈົນກາຍເປັນຮູບພັດລຽບຮ້ອຍແລ້ວ, ກຳມະວິທີຕໍ່ມາ ຊ່າງຝີມືຊຸມນີ້ເຂົາຊິນຳໃບຕານຊຸມນີ້ມາເຂົ້າກະບວນການໃຊ້ຈັກຫຍິບ ທຳການເກັບລາຍລະອຽດສ່ວນຂອບຂອງໃບຕານ. ຖ້າແມ່ນຜູ້ໃດມັກວິທີການເຮັດພັດຈາກໃບຕານແບບນີ້ ໃຫ້ກົດໄລແລະກົດຕິດຕາມໄວ້ເດີ້ຄັບ.